ຕໍ່ໄປຄັບ ຕອນທີສາມ ຕອນຫັກມຸມຄັບ ສະຫຼັບເໝືອນເດີມກ່ອນ ສະຫຼັບລ່າງຂຶ້ນບົນ. ໂອ້ ຖືກຕາ ຢ້ານມັນຫັກອີກເດີ. ສະຫຼັບລ່າງຂຶ້ນບົນ ໃຜເອີ້ນພຸ້ນນະ? ເອີ້ນໃຜ? ເອີ້ນຈັງ ໂນ້ມ ໂນ້ມລົງຄັບ ທີນີ້ໂນ້ມລົງ ສະຫຼັບລ່າງຂຶ້ນບົນ ແລ້ວກໍໂນ້ມໃຫ້ມັນໂຄ້ງຄັບ. ເຮົາຈະດັດໂຄ້ງ ດັດໂຄ້ງຕອນເປັນລອບເປັນສຸມ ສຸມ ດັດໂຄ້ງ ຢ່າດັດແຮງແລ້ວມັນຈະຫັກ ດັດພໍເກືອບໆມັນຫັກ ຢ່າໃຫ້ມັນຫັກ. ຫັກລົງເລີຍ ຫັກລົງເລີຍ ຢ່າໃຫ້ມັນຫັກ. ຕົວນີ້ມັນຫັກເອງ ໄດ້ປ່ຽນ ຕົວມັນຫັກເຮົາຍັງໄມ່ເຫັນ ຫັກແລ້ວອັນໜຶ່ງ ຫັກແລ້ວສອງ ສອງ ຕົວໃດມັນຫັກຈະໄດ້ປ່ຽນ ດຶງອອກບໍ່? ດຶງອອກແລ້ວ ຕ້ອງດຶງໄມ້ອອກ ຕົວທີ່ມັນຫັກ ຫັກສອງອັນເລີຍ ນີ້ ຕົວນີ້ມັນຫັກ ເຮົາຈະດຶງໄມ້ອອກ ອັນນີ້ກໍຫັກ ດຶງອອກເລີຍ ເອົາໄມ້ມາເສີມທີ່ມັນຫັກ. ຫັກສອງອັນ. ແລ້ວກໍຂັດຂຶ້ນໃຫ້ຢູ່ສະພາບເດີມ. ເອົາໄວ້ສອງ ເອົາ ເປີດມັນກະລູກມັນເດ້ ລູກມັນກະ ເອົາບໍ່ ພໍເສັດແລ້ວກໍຕຽມຕົວຂຶ້ນ ອັນນີ້ພ້ອມຈະຂຶ້ນໂຄງ ໄວ້ແຄ່ນີ້ກ່ອນນະຄັບ. ດຽວເຮົາຈະມາດູຕອນຂຶ້ນໂຄງອີກທີໜຶ່ງ.